ນີ້ ເຮັດຈັ່ງໃດດຽວນີ້? ໜ້າແຫຼໜ້າຕ່ຳຢູ່ ເອົາມືມາ. ໂອ້ ທາແປ້ງ ພໍລາວຮ້າຍເນາະ ລາວວ່າລາວຈົ່ມເນາະ. ໂອ້ ທາເລີຍແມ່ນບໍ່? ນັ້ນເດ ໂອ້ ປ້າ ຫຼໍ່ບໍ່? ຮ້າຍກວ່າບ່າວສ່ຳນ້ອຍ. ໂອ້ຍ ສົມມຸດວ່າເຈົ້າຖືກລາງວັນລອດຕະລີລາງວັນທີ 1 ນີ້ ເຈົ້າຊິແບ່ງໃຫ້ຂ້ອຍຫຼາຍປານໃດ? ເອົາເວົ້າກັນຈົບເຈຍເດີ. ໂອ້ຍ ຄັນສົມມຸດວ່າຂ້ອຍຖືກແມ່ນບໍ່? ແມ່ນ. ໂອ້ຍ ຂ້ອຍຖືກອີ່ຫຼີ ຂ້ອຍກໍໃຫ້ເຈົ້າແສນດຽວເທົ່ານັ້ນ. ໂອ້ຍ ແສນດຽວນີ້ແໝ ໃຫ້ໜ້ອຍໂພດ. ໂອ້ຍ ເຈົ້າຂອງບໍ່ຖືກ ຊິໄປເອົາຫຼາຍຫຍັງກະດົກ ກະແສນດຽວມັນກະຖືກແລ້ວ. ທີໜຶ່ງກະຊິບໍ່ 5-6 ລ້ານບໍ່ ກະແບ່ງຄົນລະເຄິ່ງນະແໝ. ໂອ້ຍ ເຄິ່ງຈັ່ງໃດ ແສນດຽວກະພໍເອົາແລ້ວ. ໂອ້ຍ ບໍ່ຄືດອກລຸງ ບໍ່ຄືດອກ ບໍ່ຄື ບໍ່ຄື. ໂອ້ຍ ຊິມາຖຽງເອົາຈັ່ງໃດ? ເອົາຄົນລະເຄິ່ງລະ ມັນຈັ່ງບໍ່ເອົາປຽບກັນ. ໂອ້ຍ ເຈົ້າຂອງເປັນບໍ່ຖືກເນາະ ຂ້ອຍເປັນຜູ້ຊື້ເນາະ. ກະນັ້ນແຫຼ້ວ ກະເຈົ້າເປັນຜູ້ຊື້ເນາະ ເຈົ້າເປັນຜູ້ຊື້ ເຈົ້າກະແບ່ງຂ້ອຍຄົນເຄິ່ງໜຶ່ງ. ໂອ້ຍ ບໍ່ໄດ້ດອກ ແສນດຽວຫັ້ນລະ. ໂອ້ຍ ເຈົ້າກະມັນເອົາເຫັນແກ່ຕົວຄັກເນາະ. ມັນຊິເຫັນແກ່ຕົວນີ້ ຂ້ອຍຖືກເນາະ ຖືກລາງວັນທີ 1 ໄປໃຫ້ເຈົ້າແສນດຽວນະ ມັນດີແລ້ວ. ຈັ່ງວ່າໃຫ້ແສນດຽວມັນກະໂພດໂພດ ໂພດ. ໂອ້ຍ ນ້ຳໃຈບໍ່ມີບໍ່? ຂໍຄົນລະເຄິ່ງໂລດ. ໂອ້ຍ ກະນ້ຳໃຈປານໃດເນາະ ໃຫ້ແສນດຽວເນາະ ຖືກພໍແຮງແລ້ວກະໃຫ້ແສນດຽວ ຂ້ອຍກະມີນ້ຳໃຈປານນັ້ນຕົວະ ເຈົ້າກະໄດ້. ແສນດຽວ ເຈົ້າເຫຼືອບັກຫຼາຍໜຶ່ງເວີຍ. ໂອ້ຍເນາະ ຂ້ອຍຊິໄດ້ຫຍັງບາດນີ້? ເອົາ ກະໄດ້ແສນດຽວຫັ້ນເດ. ນັ້ນແຫຼະ ມັນບໍ່ ໂອ້ຍ ມັນໜ້ອຍໂພດ ບໍ່ພໍ. ໂອ້ຍ ໜ້ອຍໂພດຈັ່ງໃດເນາະ? ນ້ຳໃຈກັນແດ່ ຄົນລະເຄິ່ງຊາ. ບໍ່ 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 ບໍ່. ໂອ້ຍ ຂ້ອຍຖືກມາຄັກໆ ມັນບໍ່ຖືກງ່າຍໆເດ້ ລອດຕະລີນັ້ນ. ກະນັ້ນແຫຼ້ວ ນັ້ນແຫຼ້ວ ຖືກແລ້ວກະຊິໄປປັນເຈົ້າແດ່ ປັນຜູ້ນັ້ນປັນຜູ້ນີ້ແດ່ ມັນກະເບິດເທົ່ານັ້ນຕົວະ. ມັນບໍ່ຍາກດອກ ແຕ່ວ່າປັນຂ້ອຍກ່ອນຫັ້ນນະ. ປັນຂ້ອຍກ່ອນ ຂ້ອຍກະໃຫ້ເຈົ້າຫັ້ນລະແສນດຽວ. ໂອ້ຍ ມັນບໍ່ພໍກະຍັງວ່າ. ໂອ້ຍເນາະ ລາວຊິເອົາຈົນໄດ້ເດ້ດຽວນີ້. ຄົນລະເຄິ່ງຕົວະລຸງ ຈັ່ງແມ່ນ ມັນຖືກຕ້ອງ. ເອົ້າ ອັນເວົ້າຢູ່ນີ້ຖືກລະໄປຫື? ບໍ່ທັນໄດ້ຊື້ຢູ່. ໂອ້ຍເນາະ ເຈົ້າມາພາຂ້ອຍຖຽງ. ໂອ້ຍ ເຈົ້າທັນໄດ້ຊື້ຈັກເທື່ອບໍ່? ບໍ່ແລ້ວ. ໂອ້ຍ ຂ້ອຍລະຄິດວ່າແມ່ນອີ່ຫຼີ. ໂອ້ຍ ຄົນອີ່ຫຍັງວະ? ແຕ່ວ່າສະຫຼຸບແລ້ວ ຄັນຖືກນີ້ໃຫ້ຂ້ອຍຢູ່ບໍ່ເຄິ່ງໜຶ່ງ? ໂອ້ຍ ຄັນຖືກອີ່ຫຼີຈົບເຈືອແມ່ນບໍ່? ໂອ້ຍ ຂໍແຕ່ມັນຖືກເນາະ. ເຈົ້າໃຫ້ຂ້ອຍອີ່ຫຼີບໍ່? ເອີ ຄົນລະເຄິ່ງບໍ່ລະ? ຄົນລະເຄິ່ງແສນໜຶ່ງຫັ້ນລະ. ໂອ້ຍ ສະເຫວາະ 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 ບໍ່ຄືລະ ຊິເວົ້າແນວນີ້ຫັ້ນ. ບໍ່ຄືແມ່ນບໍ່? ບໍ່ຖືກດອກ ຄັນເຈົ້າຊິເວົ້າຈັ່ງຊີ້ ຄັນເຈົ້າຢາກຖືກນັ້ນ ເຈົ້າຕ້ອງແບ່ງຂ້ອຍຄົນລະເຄິ່ງ. ໂອ້ຍ ບໍ່ຖືກກະຢ່າດອກ ຊາດວ່າບໍ່ທັນໄດ້ຊື້ ມັນຊິຕີກັນບໍ່ແຮງແລ້ວ ງຶດຫຼາຍ. ບໍ່ມີນ້ຳໃຈໂພດ. ຈັ່ງແມ່ນຢາກໄດ້ຄັກ ໃຜຢາກໄດ້ກະໄດ້. ອັນນີ້ມັນເປັນການສົມມຸດຊື່ ໆ. ກະສົມມຸດຫັ້ນລະ ເຈົ້າບໍ່ມີນ້ຳໃຈຮ້າຍເວີຍ. ໂອ້ຍ ເຈົ້າແມ່ ຊ່າງເປັນ. ຢ່າມີນ້ຳໃຈນະແມ່. ມັນກະຊ່ຳນີ້ ເຈົ້າກະຢ່າໄປມີກະຈິດກະໃຈຫຼາຍ ເຫັນວ່າກະໄດ້ ລົດຊິຜິດກັນຍ້ອນ ເງິນກອງທອງເນາະ. ອັນແນວສົມມຸດນີ້ລະ ຊິມາຜິດກັນຍ້ອນແນວສົມມຸດນີ້ ຂ້ອຍກະ ໂອ້ຍ ອຸກອັ່ງນຳເຈົ້າຢູ່ເດ້ດຽວນີ້. ເຮີ້ຍ ໂພດເນາະ. ຄົນເຮົານັ້ນມີນ້ຳໃຈ ຊິສົມມຸດບໍ່ສົມມຸດມັນກະໄດ້ເບິດຫັ້ນລະລຸງ. ຄັນມີນ້ຳໃຈ. ແມ່ນ. ອັນນ້ຳໃຈແສນໜຶ່ງນີ້ບໍ່ພໍຫວາ? ໂອ້ຍ ເຈົ້າກະຖືກກຳຫຼາຍເນາະ ເອົາຄົນລະເຄິ່ງກະຊິບໍ່ໄດ້. ເອົາຊັ້ນ ເອົາຈັ່ງຊີ້ ຄັນສົມມຸດວ່າເຈົ້າຖືກເດ້ຊັ້ນ ຖືກໃບໜຶ່ງຫັ້ນ ເຈົ້າຊິໃຫ້ຂ້ອຍຫຼາຍປານໃດ? ໂອ້ຍ ຂ້ອຍບໍ່ໄດ້ແລກນ້ຳໃຈຢ່າງເຈົ້າດອກ. ຄັນແມ່ນຂ້ອຍຖືກນະ ເອີ ຂ້ອຍໃຫ້ຫຼາຍກວ່າເຈົ້າໃຫ້ຂ້ອຍອີກ. ບໍ່? ແສນໜຶ່ງຮ້ອຍ. ເອີ ຂ້ອຍໃຫ້ເຈົ້າໄປໂລດ ຂ້ອຍມີນ້ຳໃຈ. ໂອ້ຍ ມັນກະບໍ່ຜິດກັນດອກ ເຈົ້າກະໄດ້ ຊ່າງເວົ້າ. ໃຫ້ຕັ້ງບັກຫຼາຍໜຶ່ງ. ຄົນເຮົານີ້ ຄັນຊິຮັກສານ້ຳໃຈດີໆ ມັນກະຕ້ອງເອົາໃຫ້ຂ້ອຍ ຄັນຢ່າງຂີ້ຮ້າຍກະລ້ານໜຶ່ງສາ. ໂອ້ຍ ຫຼາຍໂພດ. ເອົາ ຂ້ອຍໃຫ້ຕັ້ງບັກຫຼາຍ. ຂ້ອຍບໍ່ໄດ້ຂໍຫຼາຍສ່ຳເຈົ້າເດ້ລະ. ແສນໜຶ່ງຮ້ອຍ. ຂໍແຄ່ລ້ານດຽວໜຶ່ງ. ແສນໜຶ່ງຮ້ອຍກະພໍແຮງແລ້ວເຈົ້ານີ້ ນ້ຳໃຈຂ້ອຍຫຼາຍກວ່າເຈົ້າອີກ. ໂອ້ຍ ເຈົ້າໃຫ້ຂ້ອຍດອກ. ອັນແສນໜຶ່ງຮ້ອຍນັ້ນ ນ້ຳໃຈເຈົ້າຫຼາຍກວ່າຂ້ອຍ. ແມ່ນ ເຈົ້າໃຫ້ຂ້ອຍແສນດຽວໜຶ່ງ ຂອງຂ້ອຍແສນໜຶ່ງຮ້ອຍພຸ້ນ. ໂອ້ຍເນາະ ເວົ້າໄປ. ນ້ຳໃຈຂ້ອຍ ດ້າມຮ້ອຍດຽວນີ້ ຊິມາໃຫ້ຂ້ອຍວ່າຫຼາຍກວ່າ ມັນນ້ຳໃຈຂ້ອຍ ໜ້ອຍກວ່າ ບໍ່ແມ່ນ ໜ້ອຍກວ່າ ເຈົ້າແສນດຽວໜຶ່ງເນາະ ຂ້ອຍເພີ່ມໄປອີກຕັ້ງ 100 ພຸ້ນ ຫຼາຍບໍ່ລະ? ມັນກະແມ່ນຢູ່ ເພີ່ມໄປກະ ໂອ້ຍ ກະສ່ຳບໍ່ເພີ່ມຫັ້ນລະ ຮ້ອຍດຽວໜຶ່ງ. ບໍ່ເພີ່ມຈັ່ງໃດຕັ້ງຮ້ອຍ ຢ່າງຂີ້ຮ້າຍ ຄັນວ່າມີນ້ຳໃຈອີ່ຫຼີ ເອົ້າ ເຈົ້າກະໃຫ້ຂ້ອຍລ້ານໜຶ່ງ. ໂອ້ຍ ຫຼາຍ ຫຼາຍໂພດ ຫຼາຍໂພດ ໂອ້ຍ ຢ່າມາເຫັນແກ່ໄດ້ຫຼາຍເຖາະ. ນັ້ນແຫຼ້ວ ເຈົ້າກັບຂ້ອຍບໍ່ໄດ້ລື່ນກັນດອກ. ລື່ນໂພດ ຂ້ອຍຕັ້ງ 100 ພຸ້ນ ລື່ນເຈົ້າ. ໂອ້ຍ ເວົ້າໄປ ເຈົ້າກະດາຍ ເຮີ້ຍ ຄົນອີ່ຫຍັງວະ ຂ້ອຍບໍ່ຢາກຖຽງກັບເຈົ້າດອກ ເຊົາ ຖຽງກັນກັບເຈົ້ານີ້ ມີແຕ່ຢາກຊະນະຂ້ອຍ ອີ່ຫຍັງກະດາຍ. ບໍ່ແລ້ວ ຂ້ອຍຢາກໄດ້ຫຼາຍໂພດເດ້. ໂອ້ຍ ກະບໍ່ຢາກໄດ້ຫຼາຍລະ ແນວລອດຕະລີບໍ່ທັນຖືກຢູ່ ມາຖຽງລະ ໜີດອກ. ເຈົ້າຫັ້ນລະ ເຈົ້າຄືກັນ ບໍ່ມີນ້ຳໃຈ. ນາເອນ ເປັນໃດພໍ່ລຸງ? ໃຫ້ຂ້ອຍຖາມເຈົ້າເຖາະ ຂ້ອຍວ່າຊິຖາມຫຼາຍເທື່ອລະ ຂ້ອຍບໍ່ໄດ້ຖາມຈັກເທື່ອ. ຖາມໃດອີກ? ເມຍເຈົ້າຊຸມື້ນີ້ ມັນເປັນຫຍັງຄືຈັ່ງຈົ່ມຈັ່ງດ່າໃຫ້ເຈົ້າຢູ່ບໍ່ເຊົາ ມັນເປັນຈັ່ງໃດ? ຈັ່ງວ່ານີ້ລະ ບໍ່ຖາມ ວ່າຜູ້ອື່ນຄືຈັ່ງບໍ່ຍ້ອງດີແທ້ ວ່າຖ້າຜົວເຈົ້າຂອງຄືມີແຕ່ໄຫ້ແຕ່ດ່າ ຄືແຕ່ຈົ່ມຢ່າງດຽວເດຂ້ອຍ. ກະຈັ່ງວ່າ ລາວກະຍ້ອງຜູ້ໃດດີດຽວນີ້? ຍ້ອງເຈົ້າຫັ້ນນະ. ເຮີ້ ມີແຕ່ວ່າພີ່ອ້າຍຈັ່ງຊັ້ນ ພີ່ອ້າຍດີຈັ່ງຊີ້ ປານກັນນາພຸ້ນ ຄັນບັກໃຫຍ່ນັ້ນກະແລ້ວ. ໂອ້ ບັດຜົວເຈົ້າຂອງວ່າຊັ້ນ ສາມສີ່ມື້ກະບໍ່ແລ້ວ ມັນຈົ່ມຫັ້ນ. ໂພດຊະ ບັດຍ້ອງຜົມມາຍ້ອງຂ້ອຍພີ້. ຊິເວົ້າຫຍັງ ມັນເອົາແຕ່ເພິ່ນພີ່ອ້າຍມາອ້າງ ເກັ່ງຈັ່ງຊັ້ນຈັ່ງຊີ້ ຂ້ອຍ ໂອ້ ແນວໃດເນາະເຖົ້າ. ໂອ້ຍ ເຈົ້າກະເຮັດເກັ່ງໆແດ່ແໝ ໂອ້ຍ ເຫັນວ່າກະດາຍ ຢາກໃຫ້ເຂົາຍ້ອງເນາະ. ຂ້ອຍກະເຮັດຢູ່ ແຕ່ວ່າມັນຄົນຜູ້ດຽວ ຄົນຕົວນ້ອຍເນາະ ກະຄຸນເຮັດໄດ້ສ່ຳແຮງເຈົ້າຂອງຫັ້ນນະ ແຕ່ວ່າກະໄດ້ເຮັດບໍ່ເຊົາດອກ ແຕ່ວ່າມັນມັກຈົ່ມດຽວນີ້ຫັ້ນ. ມັນຄືກັນກັບຂ້ອຍ ມັນຄືກັນແນວໃດວະຕິ? ຂ້ອຍນີ້ກະຈົ່ມແທ້ເດ້. ຍ້ອງແຕ່ຜູ້ອື່ນດີ. ເອົ້າ ງຶດຫຼາຍ. ຍ້ອງຜູ້ໃດອີກລະ? ໂອ້ຍ ກະຍ້ອງເຈົ້າຫັ້ນນະ. ເອົ້າ ວ່າໄປທຳງານຫັ້ນ ໄປທຳງານນີ້ ບັດຂ້ອຍລະບໍ່ໄປ. ໂອ້ຍ ງຶດຫຼາຍ. ແມ່ນແລ້ວ ເຈົ້າຢູ່ແຕ່ບ້ານເນາະ. ກະຢູ່ແຕ່ບ້ານນີ້ແຫຼ້ວເນາະ ຂ້ອຍກະເຮັດວຽກເຮັດອີ່ຫຍັງບໍ່ເປັນຄືເຈົ້າເນາະ. ໃສ່ເບັດໃສ່ກ້າງແດ່ ກະໄປແດ່ບໍ່ໄປແດ່ ເຈົ້າກະໄດ້ ຄືວ່າລະ. ແມ່ນຢູ່ດອກ ຍ້ອງວ່າແຕ່ເຮົາບໍ່ຫຼໍ່ບໍ່ງາມຄືເຂົາ ມີແຕ່ຂີ້ຮ້າຍ ເຮັດບໍ່ແຕ່ງຕົນແຕ່ງໂຕ ເພິ່ນວ່າ. ໂອ້ຍ ລະວ່າງຊັ້ນຢູ່ນີ້. ກະພໍ ເຈົ້າກະບໍ່ຮັກສາໜ້າຕາເຈົ້າຂອງແດ່ເນາະ. ໂອ້ຍ ຊິຮັກສາຈັ່ງໃດເນາະ ແຕ່ເກົ່າຍັງບໍ່ໄຄແດ່ຢູ່. ເອົ້າ ນີ້ ເຮັດຈັ່ງໃດດຽວນີ້? ໜ້າແຫຼໜ້າຕ່ຳຢູ່ ເອົາມືມາ. ໂອ້ ທາແປ້ງ ພໍລາວຮ້າຍເນາະ ລາວວ່າລາວຈົ່ມເນາະ. ໂອ້ ທາເລີຍແມ່ນບໍ່? ນັ້ນເດ. ໂອ້ ປ້າ ຫຼໍ່ບໍ່? ຮ້າຍກວ່າບ່າວສ່ຳນ້ອຍ. ໂອ້ຍ ຈັ່ງຊີ້ບໍ່? ແມ່ນ ຈັກທາແມ່ແປ້ງກະໄດ້. ໂອ້ຍ ເຂົ້າມາແຮ່ງຕ້ອງຮັກສາສຸຂະພາບໃຫ້ດີເດ້ ໜ້າຕາເຮົາຕ້ອງຢ່າໃຫ້ມັນໄປຕາມໄວ. ເຮັດໃຫ້ມັນຄືບ່າວສ່ຳນ້ອຍ. ແມ່ນ ມັນກະຈັ່ງຊິໄດ້ຮັກໄດ້ຫຼົງ. ແມ່ນບໍ່? ແມ່ນ ຄວາມຫຼໍ່ມັນຢຸດໄມ່ໄດ້. ໂອ້ ມັນເປັນຈັ່ງຊີ້ແມ່ນບໍ່? ຄວາມແກ່ນີ້ປ່ອຍໄປ ຄວາມອ່ອນໄວນັ້ນຍັງຄົງຢູ່. ໂອ້ ເອົາຄວາມແກ່ປ່ອຍໄປ. ແມ່ນ ເອົາຄວາມອ່ອນໄວນີ້ຍັງຢູ່. ແມ່ນ ໂອ້ ຂ້ອຍກະຄືແມ່ນໆໆໆ ບາດນີ້ເນາະ. ໂອ້ ຄັນເຈົ້າບໍ່ເວົ້າໃຫ້ຂ້ອຍຟັງນີ້ ແລ້ວ ຂ້ອຍບໍ່ຮູ້ເລີຍເດ້. ຂ້ອຍລະຊິໝົກໝຸ່ນຢູ່ແຕ່ນຳໄຮ່ນຳນານີ້ ແປ້ງກະບໍ່ໄດ້ທານຳ ແຕ່ວ່າແປ້ງນີ້ກະ ບໍ່ໄດ້ຊື້ອອກມາທາຈັກເທື່ອຄືວ່າຫັ້ນ. ແຕ່ກີ້ ໂອ້ຍ ມັນບໍ່ມີໃຜທໍ່ຂ້ອຍເດ້ ໃນຂົງເຂດຢູ່ນີ້. ຊັ້ນບໍ່? ໂອ້ຍ ບໍ່ແມ່ນທຳມະດາເດ້ຂ້ອຍນີ້ ຫຼໍ່ຄືຫຍັງນີ້. ເຈົ້າກະມີເຄົ້າຢູ່ເນາະ. ໄປໃສນີ້ ຫ້ວຍ ຜູ້ສາວເປັນປຸ້ມພຸ້ນເດ້. ມາຕອມເຈົ້ານີ້. ຫ້ວຍ ຢ່າວ່າຕອມແມ່ລະ. ເປັນຫຍັງ? ໂອ້ ມາຫຸ້ມມາຫອມຊັ້ນຕົວະ. ໂອ້ ວ່າຕອມມັນ ມາຕອມມັນຄືແມງໄມ້ໂພດ. ອັນຍັງບ້ານບ້ານເຖາະ. ໂອ້ຍ ຂໍໂທດ ຂໍໂທດ ເນາະ. ອ່ະ ຈັ່ງຊີ້ລະ ມັນມາຈັ່ງຊີ້ລະກະຢາກອະທິບາຍໃຫ້ເຈົ້າຟັງ ລະກະຢາກລະບາຍໃຫ້ເຈົ້າຟັງ. ໂອ້ ເອົາ ເວົ້າ ເວົ້າ ໃນເລື່ອງລູກເລື່ອງເມຍນີ້ເນາະ. ຕັ້ງແຕ່ເກົ່ານັ້ນ ບໍ່ແມ່ນທຳມະດາເດ້ນະ ເອງກັບເມຍຂ້ອຍນີ້. ຂ້ອຍບໍ່ໄດ້ມັກຈັກດີ້ເລີຍເດ້. ບໍ່ໄດ້ມັກຈັກດີ້. ເພິ່ນຫາກມາວົນມາວຽນ ມາວົນມາວຽນ ກິນເຫຼົ້າເມົາມາ ຄຽດແຮງວ່າ ອັນຜູ້ບ່າວເກົ່າ ຜູ້ບ່າວເກົ່າເພິ່ນຫັ້ນລະ. ບໍ່ຮັກບໍ່ອັນນັ້ນວ່າຊັ້ນ ມີແຕ່ໄປມັກຜູ້ສາວໃໝ່ວ່າຊັ້ນ. ເອົາເຫຼົ້າມາກິນ ກິນແລ້ວກໍເມົານອນຢູ່ນັ້ນ ແມ່ປ້າຫັ້ນນະ. ຫ້ວຍ ດູຕໍ່ດູຫຼາຍ ຂ້ອຍກໍອົດບໍ່ໄດ້ແລ້ວເນາະ ຂ້ອຍກໍຫອບເພິ່ນເຂົ້າບ່ອນນອນຈັ່ງຊີ້. ສົມນ້ຳໜ້າບໍ່ ສົມນ້ຳໜ້າບັກແສງບໍ່ບາດ ຄົນຫຼໍ່ໆນີ້ ຜູ້ເຖົ້າຈັບໃຫ້ເອົາຊ້ຳ. ຜູ້ເຖົ້າ ອັນຜູ້ເຖົ້າຈັບເອົາໃຫ້ເອົາກັນເສີຍ. ພາສາອຸ້ມເພິ່ນເຂົ້າໄປບ່ອນນອນຊື່ໆ. ອຸ້ມໄປໄວ້ບ່ອນນອນຊື່ໆແໝ. ໂອ້ ເພິ່ນເມົາ. ເພິ່ນເມົາ ໄປນອນບໍ່ໄດ້. ຜູ້ເຖົ້າລະເຫັນ. ໂອ້ຍ ເອົາໄປເອົາມາໂລດ ບໍ່ໄດ້ມັກກັນກໍໄດ້ກັນຕົວະ ບາດໃດເອົາກັນແລ້ວກໍພັດໄດ້ລູກຢູ່ເດ້ລະ. ໄດ້ມັກກັນບໍ່ລະຊຸມື້ນີ້? ຄິດວ່າຍັງບໍ່ທັນມັກຄືເກົ່າຢູ່. ມັນກໍຊິຄືເກົ່າຕົວະ ມັນມາເວົ້າເຮົາໃຫ້ເຮົາຈັ່ງໃດ ມັນກໍຈົ່ມ ມັນກໍດ່າຄືເກົ່າ. ແຕ່ວ່າເພິ່ນຈົ່ມເພິ່ນດ່ານີ້ ເພິ່ນວ່າເພິ່ນຮັກເຮົາເດ້. ດ່າເພາະຮັກວ່າຊັ້ນເຖາະ. ແຕ່ວ່າຄຸມື້ນີ້ ຂ້ອຍນີ້ວ່າບໍ່ແມ່ນເພາະຮັກແລ້ວ ມັນດຸຫຼາຍຕາມຫຼາຍ ເຈົ້າຮູ້ຈັກບໍ່? ແຕ່ວ່າບອກເຮົາ ບອກດີໆ ເຈົ້າຢ່າກິນຫຼາຍເຖົ້າ. ຢ່າກິນເຫຼົ້ານີ້. ຢ່າກິນເຫຼົ້ານີ້ ເຈົ້າຢ່າກິນຫຼາຍ ມັນຊິເມົາ ວ່າຊັ້ນ. ບັດຍາມເຮົາເມົາມາເປັນຫຍັງຍັງເວົ້າໄປລາຍໃໝ່? ເວົ້າໄປທາງໃດອີກ? ໂອ້ຍ ຊິແຕກລົງໄປເຫຼົ້າ ຊິແຕກເລີຍ ຟ້າວຕາຍ ຕາຍກໍໃຫ້ກູໄດ້ຊາປະນະກິດແດ່ ເພິ່ນວ່າຊັ້ນເດ້. ຄົນເດ້ ຈັ່ງໃດລາວປາກເປັນເນາະ. ຈັກວ່າຂ້ອຍເປັນຕາອົດໄດ້ບໍ່? ເປັນຕາຢູ່ໄດ້ບໍ່? ຂ້ອຍວ່ານີ້ ເຈົ້າເກັ່ງຢູ່ດອກ. ເກັ່ງແນວໃດ? ເອົ້າ ຄວາມອົດທົນ. ຄັນຊັ້ນຈະໄດ້ລູກຮອດປານນີ້ຮອດສອງຄົນແລ້ວເນາະ ຂ້ອຍວ່າ ເຈົ້າກໍຊິທົນເຕີບໜຶ່ງຢູ່ດອກ. ໂອ້ຍ ລູກກໍຍ້ອນມັນຈົ່ມຫັ້ນລະ. ເອົ້າ ແຮ່ງຈົ່ມແຮ່ງ ໂອ້ຍ ຈົ່ມດຸຫຼາຍ ຂ້ອຍກໍໂຈມເຂົ້າບ່ອນນອນຊະ. ຢ່າຊົມນະ ກູໂຈມກັນນະຕິ. ເອົາໄປເອົາມາກໍໄດ້ລູກມາເທົ່ານັ້ນຕົວະ. ຄົນເຮົານີ້ມັນອົດ ເຫຼືອອົດເຫຼືອທົນແມ່ນບໍ່ລະ? ມັນມີຂີດຈຳກັດ. ຂ້ອຍວ່າຊິປະຫຼາຍເທື່ອແລ້ວເດ້ ເວົ້າພື້ນເມຍນີ້. ມັນນີ້ປະບໍ່ໄດ້ຍ້ອນຫຍັງວ່າຕິເຈົ້າວ່າ? ເປັນຫຍັງ? ໂອ້ຍ ຍ້ອນໄຮ່ຍ້ອນນານີ້ແຫຼ້ວ. ໂອ້ ມູນມັງນີ້. ນານີ້ກໍໄດ້ແບ່ງກັນ ແມ່ນບໍ່ລະ? ສິນສົມສ້າງ. ສິນສົມສ້າງ ເປັນຮົ້ວເປັນສວນໝົດນະ ກໍແບ່ງກັນ ແມ່ນບໍ່ລະ? ເຮັດອີ່ຫຍັງມາກໍຕ້ອງແບ່ງເຄິ່ງກັນເດ້. ແຕ່ວ່າມັນປະບໍ່ໄດ້ຍ້ອນຫຍັງວ່າຕິ? ເປັນຫຍັງ? ຍ້ອນລູກ. ເອົ້າ ກ່ຽວຫຍັງກັບລູກ? ໂອ້ຍ ລູກມັນໄດ້ຜູ້ດຽວເນາະ ມັນຊິແບ່ງເຄິ່ງບໍ່ໄດ້ນີ້ແຫຼ້ວ. ໂອ້ ມີລູກຜູ້ດຽວນີ້ ມັນຊິແບ່ງໄອ້ມູນບໍ່ໄດ້. ແບ່ງເຄິ່ງບໍ່ໄດ້ເລີຍຕິ? ບໍ່ແລ້ວ ຂ້ອຍກໍເລີຍອົດສະ ໃຫ້ມັນດ່າແຮງໆ ຂ້ອຍຈັ່ງຊິໄດ້ໂຈມເຂົ້າບ່ອນນອນອີກ. ໂຈມເຂົ້າບ່ອນນອນແລ້ວກະ ໄດ້ລູກອີກຕົວະ. ໄດ້ສອງຄົນມັນຊິແບ່ງມູນກັນ. ໄດ້ສອງຄົນແບ່ງມູນກັນຖືກແລ້ວ. ໂອ້ ແມ່ນບໍ່? ເຈົ້າເດ ໄດ້ລູກຈັກຄົນວະ? ໄດ້ນຳກັນ ມັນໄປຢູ່ໄກກັນຫຼາຍເນາະ ຂ້ອຍກໍເລີຍຈຳບໍ່ໄດ້. ບັກນ້ອຍຜູ້ດຽວນັ້ນລະຕອນນີ້. ຕອນນີ້ບໍ່? ພະຍາຍາມໃຫ້ເຂົາດ່າດຸໆເດີ ມັນມີລົດຊາດຊະດີນະ ເອັນ ຄັນດ່າດຸນັ້ນ. ມັນດ່າດຸມັນ. ໂອ້ຍ ຄັນເຂົາດ່າ ຟ້າວດ່າລະ ຟ້າວໂຈມເຂົ້າບ່ອນນອນໂລດ. ໂອ້ຍ ເຂົາເອີ້ນວ່າຜິດແຕ່ປາກຕັດ. ໂອ້ຍ ຜິດແຕ່ປາກ ດາກນີ້ບໍ່ຜິດກັນເດ້. ໂອ້ ແຮງຮ້າຍກັນເທົ່າໃດ ແຮງລູກແຮງດົກເຈົ້ານີ້. ໂອ້ຍ ທຳມະດານີ້ ເຈົ້າສັງເກດເບິ່ງເດີ ຫ່າລາງຄົນນີ້ ຜົວນອນນາ ແມ່ນບໍ່? ເມຍນອນບ້ານ ແຕ່ວ່າລູກນີ້ຄາບຫູກັນອອກ. ເອົ້າ ບ້ານແມງເມົາບໍ່ຢູ່ນີ້? ໂອ້ຍ ຂ້ອຍລະງຶດຫຼາຍ ເຈົ້າເຄີຍເຫັນຕົວະ. ນີ້ລະ ຂ້ອຍກະຈັ່ງບອກເຈົ້າວ່າ ໃຫ້ມັນດ່າໂລດເມຍນີ້. ຄວາມມີແຮງມັນບໍ່ເຄີຍປານີຜູ້ໃດ ແມ່ນບໍ່? ທຳມະດານີ້ ໂຈມເຂົ້າບ່ອນນອນ ດ່າບາດໃດໂຈມເຂົ້າບ່ອນນອນ ດ່າບາດໃດໂຈມເຂົ້າບ່ອນນອນ ລູກຈຶ່ງແຕກອອກມາບາດ. ແລ້ວຊຸມື້ນີ້ຄິດວ່າຍັງມີແຮງໂຈມບໍ່? ເວົ້າແລ້ວກໍໄດ້ເນາະ. ກໍໄດ້ຢູ່ບໍ່ຊຸມື້ນີ້? ຄູ່ມື້ນີ້ມັນກໍຊິໂຈມໄດ້ບໍ່ ເຈົ້າວ່າ ເຈົ້າກໍເບິ່ງເນາະ. ເອົ້າ ແຮງເຈົ້າຂອງບໍ່ເຖິງກໍຈັ່ງໃດຄື? ອຸ້ຍ ມັນກໍປານໂອ່ງເນາະ ຄົນກໍໄດ້. ເຈົ້າກໍເບິ່ງຕົວະ ແຕ່ວ່າກໍບໍ່ເປັນຫຍັງດອກ ມັນຢູ່ນຳກັນມາແລ້ວ ແມ່ນເຂົາຊິຮ້າຍ ຊິຈົ່ມ ຊິດ່າ ຊິວ່າຈັ່ງໃດ ຂ້ອຍກໍມົນຢູ່ຈັ່ງຊີ້ລະ ເຖົ້າພໍແຮງດອກ ແມ່ນບໍ່? ຊີວິດຄູ່ເນາະ. ເອີ ແຕ່ວ່າກະເຫັນວ່າເຖົ້າຈັ່ງຊີ້ກະ ປາດໂທ້ ອັນວ່າໄປຄາຣາໂອເກະນີ້ ຕອນກິນໃໝ່ໆຫັ້ນຄັກກະດອກ. ໂອ້ຍ ເຈົ້າກໍຊ່າງເວົ້າ ຈັ່ງວ່າຂ້ອຍຄຶດຢາກຊວນເຈົ້າໄປຢູ່ດຽວ. ຊວນອີກແລ້ວ.